ନା ରେ ଟୁକେଲ ମାନେ, ଗୁଟେ କଥା ମନେ ରଖିଥା। ଯାକେ ଯାକେ ନମ୍ବର ନେବାର ଅଛି ମୋର୍ ଏଖନୁ ନେଇଥା। ଯେତ୍କି ବେଲେ ଷ୍ଟାର ହେଇଯିବି କି ନି, ସେ ବେଲେ ନମ୍ବର ନେବାର କେ ତରସି ଯିବ, ବୁଝଲ? ହାଁ? ଏ, ଭାଗ ବେ ଆରେ। ଷ୍ଟାର କଥା ଲାଗୁଛେ। ଏଖେନ୍ ଯାକର କିଛି ନି ହବେ। କେନ୍ ନମ୍ବର?